ဒီနာလေးကျွန်တော်ဘုရားရောက်မယ်နော်အဲ့တော့ဘုရားတော်စာတိတိရင်းစာအထက်မှာပဲရှိရှိအောက်မှာပဲရှိရှိပေါ့လေအထက်ဘဝအောက်အဝီစီသုံးသက်တော်ဒါအာနာတော်ပဲနော်အဲ့တော့အထက်ဘဝအောက်အဝီစီရှိတဲ့တတဝါအလုံးကိုသဘာဝလောကသမိတ်လောကသမိတ်လောကကြီးနဲ့ရှိသော တတဝါအလုံးပေါ်မှာတတန်တဲ့သောမေတ္တာတရားပါတယ်လေတတန်တဲ့သောမေတ္တာတရားပါဗျာတတန်တဲ့သောဒါကစာအလုပ်ပြောတာဒီတဲ့တတန်တဲ့သဘောပေါက်အောင်ပြောရရင်အဆုံးအပိုင်းအခြားမရှိတော့ပါတယ်လေအဆုံးအပိုင်းအခြားမရှိတော့ပါဗျာအပိုင်းအကန့်ဘောင်းခတ်ထားတာနဲ့အပိုင်းအကန့်မရှိတာနဲ့ ဘယ်ဟာကပို့ပြီးတော့ကျေပြတယ်အဲအနန္တစัจ java လားအနန္တတတ္တဝါစัจ java လားလည်းအနန္တပဲတတ္တဝါလားလည်းအနန္တပဲဆိုရပါလို့ဒီလိုတူတူတယောက်ဟာမိမိရဲ့ပတ်ဝန်းကျင်မိမိသာသမီမိမိဆွေမျိုးညာရကမိမိအဆွေခင်ပွန်းလောက်သာမြင်တတ်သူနဲ့အာ ဘဒုကပို့ပြီးအမြင်ကျဲတဲ့ခေါ်မလဲဒီတဲ့ပို့ပြီးမြင်ကျဲရင်ကိုမျိုးတစ်မျိုးဒီတဲ့အမြင်ကျဲရင်ကိုနိုင်ငံတစ်နိုင်ငံဒီတဲ့အမြင်ကျဲရရင်လောကကြီးတစ်ခုလုံးဆိုပြီးတော့ပြောလို့တဖြည်းဖြည်းဉာဏ်ပညာအစင်တန်းမြင့်ရင်မြင့်သလားအမြင်ပါပဲကျဲပါပါကျဲတာအမြင်ကျဲသလားသူစိတ်ဟာလဲ တဖြည်းဖြည်းနဲ့စိတ်ဓာတ်တွေဟာဆုံးယုတ်နိမောလာမလာကြီးကျယ်မြင့်မြတ်လာကြီးကျယ်မြင့်မြတ်ပါဗျာအဲတယောက်စာကြည့်တတ်ရတာလေတမိသားစုသာကြည့်တတ်တမိသားစုသာကြည့်တတ်ရတာလေတရားကွက်စာကြည့်တတ်တယ်တမျိုးနေစာကြည့်တတ်တယ်တဏ္ဍာန်စာကြည့်တတ်တယ်လူမျိုးတစ်မျိုးစာကြည့်တတ်တယ်လူမျိုးအလုံးအတွက်ကြည့်တတ်ဘုရားဗျာရှင်ကိုရောင်ကကြီးလောကဝိတုပါတယ်လေလောကဝိတုပါဗျာလောက ตรงบ่เยเสียอย่างนั้นเพราะว่าพระสัจคุพระเนี่ยเปลี่ยนลงที่จิตใจจิตใจแกโลจิตโลกะนี้ทุกข์ลงจิตโลจิตเลยโลกะนี้ทุกข์ลงจิตเออตรงเราก็อเมนบ่ลองเจริญเลยไดซ่าครับไปแล้วมาครับคือนี่ว่าบ่าวคัดพี่จิตตะบวชสาไว้จิตเลย အမြင်နေအမြင်တော့မေတ္တာသုံးပါမေတ္တာသုံးပါသိရေးကြည့်တဲ့မေတ္တာသုံးကိုအဟုတ်သေးသေးဝင်ဝင်ခရီးစည်းတွင်းကြတာသူတော်ကောင်းတို့သိရင်ဒါမေတ္တာသုံးကလွတ်မြောက်ကြောင်းအမှန်ပဲမှန်ပါဗျာဘာမှန်မရှိပါဘူးဗျာအကန့်အသတ်အတားအစီရှိတဲ့လူကလွတ်လပ်သလားအကန့်အသတ်အတားအစီမရှိတာကလွတ်လပ်မရှိပါဘူးဗျာဘုရားတို့တော်ဘောကဘောင်းချင်းချင်းကလေးတွေမှာငါကို ဟုတ်ပါဘူးဗျာနောက်ပါလာမယ်ဒိဋ္ဌိဝလောကသမိဆိုတာလေအဲ့တော့နောက်ကြရင်ဒိဋ္ဌိပြုတ်ကဗဒမြတ်ကြတော့ဒါနောက်ဆုံးသိရတော့ပါဘူးခင်ဗျာအဲ့တော့ဒိဋ္ဌိကဥပ္ပဒေပြောရပါကဒီမေတ္တာဘာဝနာပွားများတဲ့အခါမှာတိတ်ချံစရံနှိမ့်သိမ့်တော်ဝသရံတော့ဆိုတော့အဲ့ဒါရရထိုင်ထိုင်လျောင်းလျောင်းပွားသွားတို့အရိယဘုရားဘာလဲခင်ဗျာအရိယဘုရားဘာလဲ ဘုရားရှင်ရဲ့ဂုံကျေးဇူးတော်ကြီးကိုပူဇော်ခြင်းလို့မျက်နှုံးလို့တခါတလေပြောကြတဲ့ကဘုရားကပြောထားခဲ့တဲ့အရိယဘုဂဏဘာရှိလေတယ်လို့ပြောတာပေါ့။အဲ့တော့ဘုရားကလေးပါးလုံးမှာမေတ္တာပွားနေရမယ်တဲ့။ဟုတ်ပြီလေ။မေတ္တာပွားနေရပါဗျာ။အရိယဘုရားလေးပါးလုံးမှာမေတ္တာပွားရ။ ဒိဋ္ဌာစရဏနိသိဏောဝတရားတော်ဆိုတာအဲ့ဒါနော်အဲ့တော့တတော်တော်သိထားပါလားဘာဝနာလုပ်ပွားများအားထုတ်တဲ့နေရာမှာဝိပဿနာလုပ်တဲ့သမာဓိထူထောင်တဲ့တခြားသောဘာဝနာတွေပွားတဲ့အခါဘုရားကတတိပဋ္ဌာန်တရားတော်ကြီးများဟောတော်မယ်ဆိုတော့ကြည့်တယ်ရှင်းဥစွာသူပွားပြောလဲဆိုတော့ဒုံညာကာရကတောဝရုက္ခမူလကတောဝနိတိတတိဗလင်္ဂံအာဘုဇိတဝဥဇုံကာယံတို့လို့ပြောတယ် စိတ်ကြီးရာကိုချင့်ကပ်ပြီးထက်ဝဲပွက်ကိုထိုင်နေ၍ကိုယ်ကိုမမထအတရားတို့မဟုတ်ဘူးမေတ္တာဖို့မဟုတ်ဘူးကြာတယ်လို့မပြောဘူး
Taitan saran nitin noa tayano. Ya ya tua tua. Tai tai ee. ¿Cómo que no? Ya le yale ya le zima medata. ¿Ya le zima? Pero medata le yale. Ya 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 ว่าเจซงหลูซะปูยยากะเปอะบงซงหลูปโยยอะไรเมตตาอ้องผู้อ้องน้อมมาโมเอ๊ะบ่บาล่ะเลมตูตูโกแลบ่ปูเนี่ยเนาะยอกจ้าก็แม้มาก็แม้มาก็ยอกจ้ากูสุดแล้วอมัตติญญาเนี่ยบ่ปูเนี่ยแต่แล้วบ่รู้สิโจอัลลอฮ์ลงยาทันนาตัตวะจีเกอัลลอฮ์เอ๊ะอะอภูมะบ่มารอกเอ้อภูเยมะเยซุยะมะ วิหารญาติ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 
¿Eh? Si yo me llevo, te llevo, me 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 llevo, Y Buddha, él es el que lo ha hecho. Dama, ¿qué es eso? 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 ¿Qué ¿Y si no? No. ¿Qué tal? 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 ¿Qué Tama longa, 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 jigo le medo. A soul, a pine, a charm, a tabine. Meta, oya, eh. Tina, la. Emma, soul, panjari, a confused barbie, so you know what they see at the yoga. Eh? Who do you know? Who do you know? Look at me, I look at me, I can't, I can't, I can't, but let me out. Take a look at those, take a ก็ได้เอาตัวเอ่อตัวเราเจียเจียเปี้ยๆนี่งาป่ายเลยโหลขึ้นน่ะตะเกรงงาเด้อ่ะบ่ครับครับใช่ล่ะใช่ครับได้ดีตาดิอมูญูเนี่ยเนี่ยมาตะบี้โหลเล้งงาเซ็นอยู่ไต่เซ็นลงหน่อยสิงาดิไม่ฉิตาดิสมีดิจีดิไม่ฉิตาดิโหลไต่ไว้นี่เพียงก็ตลอดเจียเปี้ยนะเช่นตะกบาลงเสร็จแล้วล่ะได้มางาเด้อ่ะบ่ทอดได้จ้ะเปลี่ยนล่ะเปลี่ยนล่ะใช่ครับตะบ้อป้องจ้ะล่ะ โบดาสุราอโสอภัยอาจารย์ติมุติสสาเลมาโหติมีจุตังวินิตุโกไรโกบัญญะเนี่ยปัญจทิมีตัตตวะอะญะปอมาติสสาเตยพอเปียวปะตะโบพุทธไตรโกสุเรมะนะครับครับอะโดดุกรอราตลอดเจียนครับมะนะครับโบดาตระณะเกสาวี ยะตาชื่อกว่าเอยจังเอ้บ่ให้ตัวดีชื่ออ่ะกองกลีเวเนี่ยจิตตะล่ะครับแล้วตัวอุฏฐิตาเนาะยีมันน่ะเนี่ยตะคู่อนิเนี่ยตั้งมาพี่แล้วจัดๆๆๆเลยชื่อโกจิโลดาพญาอมัตเนี่ยโกกวยแต่ว่าที่พญาหาก็ก็ตะโกนะกองกะตะบาละโกรมะละสรอกบ่ครับพญาเอ้อ ไปยะมุนีโหมาหุบเดชินนี่ล่ะใช่ล่ะตรีดีอองพญาอเดชันอองพญาสุตองพี่พญาอองโดผู้พญาเนี่ยนามเลยนามเลยเค้าเรียกเล่นๆจ้ะมาใช่ล่ะตะเกยอ่ะป่ะครับพญาเนี่ยดูจีนะล่ะใช่ครับเอ้อล่ะไปเปติยะพญาชิงกรมเจ้าจีภูมิยอพญาเทศโซเปติยะเตียวเราไม่รู้ดีล่ะ เอ๊ะเมตตาจะสู้เราไปตีนี่ล่ะพญาก็ดูไม่มีมั้ยบาบิโลก็เมตตาทุโลปกติทุโลหึพญาเราไม่รู้ดาตีซะยาจาได้ญาติสกาโหนอกถ้าป่วยมาพญาเบญญามาไม่ตีดิหรอกเราก็เมตตาตัวเมตตาไปยามมันเนี่ยจ้ะใช่ล่ะใช่ครับพุทธะเนี่ยอสงมาญาติอมตะเจียเปี้ยอมตะเนชัย อมตะลุลละอกโกมามาเนาะครับครับอมตะเจียเปียอมตะเจียเปียอมตะอ๋ออะอกูโจ๋เหมือนกว่าคุณรู้กะตันเนี่ยตัวเมื่อมาเจียเลยล่ะบ่าวจิ้นๆกะลีได้มาเว้ยดีสวายลีเนี่ยมาชอบเอ้ามาชอบสวายลีครับสวายลีเนี่ยมาชอบเนาะงากูงาสาสา
ဆိုတာဗုဒ္ဓအဖြစ်ကိုကြံပြီးဆိုကြတဲ့ကစိတ်တိတ္တဝသင်္ချေရနဲ့စိတ်နဲ့ကြံတာကိုယ်သင်္ချေနော်အဲ့ဒါကိုကြံနေတာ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 ကိုကသူကငါဘုရားဖြစ်ချင်တာတုံးလောကမှာငါအထိတ်ဆုံးကဖြစ်ချင်တာဆိုရင်ဒီဘုကိုဘုရားစုပန်တိုက်ရဲ့အင်္ဂါကိုပြည့်စုံပြီမှန်ပါဗျာဒီလိုလားစရတော့ဒီကစရတယ်အဲ့ဒီကနေငါဘုရားဖြစ်ချင်တာဘုကောဘာဒီတတဝါတွေကိုကဲနေတယ်တတဝါတွေအလုံးချမ်းသာစေချင်တာကိုယ်နဲ့သက်ဆိုင်တဲ့ဥပဝင်ကြီးကိုလည်းအကောင်းဆုံးဖြစ်အောင်လုပ်လို့မဆိုင်တဲ့အဝိပဝင်ကြီးတွေလည်းအကောင်းဆုံးငါအကျိုးဆောင်ပေးခြင်းတယ်တတဝါတွေအတွက်တန်ဖိုးရှိတဲ့အလုပ်တတ္တဝအများကိုကျေးဇူးပြမဲ့အလုပ်မျိုးတွေလုပ်ချင်တယ်။တဖြည်းဖြည်းအဲ့ဒီစိတ်ကကျေပြန့်ကျေပြန့်လာ။ဘာဖြစ်လဲ?ကျေပြန့်ပါဘူး။ကျေပြန့်လာတော့အပိုင်းအကန့်ရှိတော့ပါဘူး။တန်ခါပြောလို့စားတယ်ဒါလေးကြံတော့မှလို့။တန်ခါဆိုတာလည်းဘုရားကြီးတတိသာတန်ခါသည်အစုံအပိုင်းအခြားအကန့်ရှိပါဘူး။အဲ့ဒီကအကန့်အကန့်ခိုင်းခွဲတန်ခါဟုတ်တော့ပေါင်ကျင့်ပါရှင်းပါရဲ့ဗျာဒါဥဒ္ဓလို့ကျောင်းသားဘုရားကလည်းလေ့လာထားတယ်နောက်ဒီအချက်ကလေးကိုဒီထဲမှာနားလည်အောင်လုပ်ထားဒါကြောင့်သင်္ကန်းဝတ်ပြီးတဲ့အခါကျတော့သွားတယ်လာတယ်ဆိုပေးရတယ်ရှင်ပြသုဓမာနာဆွေးကျင်လာသုဓကျင်နားမှာအကန့်မရှိဘူးငါဘုရားရဲ့ပါတော်ဘုရားသားတော်လို့ဘယ်ဘုရားသားတော်လို့ဆိုဘုရားအားလုံးရဲ့သားရှင်းလားရှင်းပါဘုရားဗုဒ္ဓရဲ့သားဘုရားဗုဒ္ဓဆိုတာသုံးအပိုင်းသားရှင်းပါဘုရားအမြင်လေးအဲ့ဒီအသိလေးအဲ့ဒီစိတ်ဓာတ်လေးသိရည်ကြီးရှင်းလားရှင်းပါဒီတော့တန်ခာဆိုတာလည်းဒီတိုင်းတန်ခောတန်ခာဆိုတာတပ်ပက်ခာညညွတ်တယ်စီလုံးတယ်ညညွတ်စီလုံးဝင်မဲ့ဘောင်ကလေးတွေကလားအပိုင်းအကန့်မရှိဘူးလားအပိုင်းအကန့်ရှိပါဘူးဗျာအဲ့တော့သံဃာဆိုတာဘယ်လိုမျိုးပြောတာလဲလူမျိုးအားလုံးပဲအင်္ဂလိပ်ကြီးကသင်္ကန်းဝတ်တော်လဲသံဃာပဲကလားကြီးကသင်္ကန်းဝတ်တော်လဲသံဃာပဲဒီဦးကြီးဝတ်လိုက်ရင်လဲသံဃာပဲဒါကဒုသင်္ကန်းခေါ်လဲပြောတာနော်ဒါကြောင့်ဒီလူပြောတယ်ကကလားခေါ်ခါတယ်တရုတ်ခေါ်ခါတယ်မနာကြပါနဲ့ဦးလို့ပြောလို့ပါတယ်ဘယ်သူကောမှဦးစီလို့မနဲ့နာသေးလို့ဘူးစိတ်အနှောင့်အယှက်မဖြစ်သေးဘူးရှင်းလားဒါကလောကအခေါ်ဖို့လို့ဦးစီကပြောတယ်ဗမာကြီးကသင်္ကန်းဝတ်တော်ဗမာဘုံဗမာဘုံခေါ်တယ်ရှမ်းပြည်ကြတော့နော်ဦးစီလို့ဘုံဘုံမှာနေတော့အောက်ပြလိုက်အောက်ဗမာတွေဆိုတယ်လို့ပြောတာတဲ့ဘုံမှာဆိုရင်နဲဗမာဘုံတယ်လို့ပြောတာအဲ့တော့ဘုလိုမျိုးလဲကိုပုတ်ထားလိုက်မှပြင်မယ်အဲ့ဒါအားလုံးလုံးစင်ပြေသွားရောနော်အဲ့တော့အဲကောင်းတာပြန်ဆရာကြည့်တော့ဘယ်လိုမျိုးကောင်းလို့ဆိုတော့ကျေကောင်းပါဘူး။အေးလူမျိုးတန်ဆိုင်ဒီဥထဲမှာလည်းကောင်းတာရှိတယ်လို့ကလားထဲမှာလည်းကောင်းတာရှိကြပဲ။ဗမာထဲမှာလည်းသိုးတဲ့ကောင်းလေးရှိကြပဲ။အဲ့တော့လူမျိုးဆိုတာကတို့ကကန့်သတ်ထားလို့အပိုင်းချပြစ်တကယ်တော့လူဟာပါလဲဆိုတော့ဟုတ်ပါဘူး။အဲတော့သဘောပေါက်လာပြီ။လူဟာရှင်းလားဟဲ့လူမိသားအောင်ကိုတော်ကျိုးသားအောင်ပါမှန်ပါဗျာဘောပါနော်ကဲမင်းရဲ့ပရာမာဝရီတို့မေတ္တာပို့လိုက်တာသူ့မှာယံသူလည်းမရှိဘူးမိတ်ဆွေလည်းမရှိဘူးယံပြောပါယံသူလည်းရှိပါမိတ်ဆွေလည်းရှိပါဗျာဘာကံဒီကအချိန်ပြည့်သူ့ကိုလုံးချန်နေတယ်ဖြည့်စည်းနေတယ်ပြည့်စည်းရပြည့်စည်းကြောင်းကျန်းနေတယ်ယံလုံးမုန်းတာသာမာဝရီကဘာကံဒီကိုတဆက်မှမမုန်းရှင်းလားရှင်းပါရဲ့ဗျာဘုံတယ်လို့လည်းမလားဘူးချစ်တယ်လို့လည်းမလားရှင်းတယ်နော်ရှင်းပါရဲ့ဗျာသူမေတ္တာပို့ရမယ်လူသားတွေကလူသားတွေရောသတ္တဝါတွေကသတ္တဝါတကောင်းလေးခေတ္တကလားရှင်းပါရဲ့အဲ့တော့သူဥဒိဏမင်းကြီးပေါ်ပေါ်ချစ်ချင်းမုံရင်ရှိသလားရှင်းပါရဲ့ဗျာဒီလိုပဲတွေကိုလည်းပြန်ပြောတယ်နမတို့အမတို့အမိတို့အတော်တို့အားလုံးပေါ့လေသူ့ရွယ်နဲ့သူစားအားလုံးနဲ့တို့အကြောင်းမကောင်းလို့တို့မကောင်းတာဘယ်သူနဲ့မှမဆိုင်ဘူးအဲ့ဒီတို့ရှိရောက်နေတဲ့တန်တော်တွေတို့ကိုပြုကြတဲ့ပုဂ္ဂိုလ်တွေအားလုံးကိုတဒန်းနဲ့တော့
Mẹ ta thả ra bà đệ Mông dây lệ mà huy mà dây lệ Chiến dây lệ mà huy mà dây lệ A cháu xí lộ Chú xí lạ đệ Ê rõ nào đã Càng tích tế yêu cha mẹ A cú đô càng nếp chết cha mẹ bốc bù rì bù Mẹ ta thả ra bà đệ Tú đô đi ca đi gà lúc cha bà dì A bà đệ mà lúc mùi cha bà dì nè Xin à Xin à Thì kê thuê Tân á hả nó ใช่นะใช่นะเมื่อเราชายเราเนี่ยอยู่ในที่เตียวไว้ไปอยู่คุณเนี่ยคุณเนี่ยสิ่งใช่ไหมพิเศษอะไรเยอะจังอ่าแต่ก็มาอยู่ในเตียวไว้ตัวเจ้านะว่าไม่ยากงูงูยีเนี่ยพยานใช่เลยอ๋อนอกจากที่ดูไว้เตียวไว้ลูกชิ้นจ้าที่ดูไว้ตัวเจ้าเนี่ยที่ดูไว้ไปเลยจ้า เดี๋ยวเว้ยไปเจอลูกมาเลยเส้นจะใช้จีมาสว่างก็อาคุดูดิพี่ตัวเองอาคุดเดี๋ยวดูกูดูพี่เชนลูกเดี๋ยวกูลองกันดิกูเวงกันเชนลูกสุดเลยเส้นนั้นเชนไม่ได้เชนดีเลยอาคุดูดิพี่จ้าตัวเองมาเป็นอะไรเป็นมาตัวเองใส่เสียงยันโจทย์ที่เชนโต๊ะกับเรียกว่าพี่เชนนี่นั่น อ๋อจูซีว่ามีอาวุธเสวยผู้ก็มีอะไรเนี่ยที่เดี๋ยวนี้ว่าลูกบ้านพี่ผู้จะเนี่ยมีอะไรที่ดีเลยเออเบ็ดชวนน่าจะมีอะไรสุดหล่อต้องเล่นอะไรด้วยมาว่าอย่างต้องเล่นชาวบ้านไหมนั่นเส้นชาวบ้านมาว่าอย่างนั้นงานนั้นก็ไม่เออว่าเป็นเรื่องตัวเนาะเออไอเดียดูเล่นลาหกลาบินดาลุไม่เอาละไม่เอาเนี่ยสิเข้มอ่ะจะดูกูมาเล่นน่าสิจิบุแต่ที่ชั่วชั่วลูกมาอยู่ยากเลยสุด ตามมาอาบุตรโอ้โหมันดันเน้นหน้าไม่อาบุตรเอ้าเราเนี่ยได้รู้บ่เลยคนร้องไห้ยิ่งมาเลยวันนี้ก็เจอแล้วพงศ์ยิ่งไม่ใช่เราบุวันเราเจอเลยเอ๊ะแต่ใส่ดูดิตามเวก้าแต่ที่เป็นยาเลยยาบาสีร้อนเราเจอมาเลยพงศ์ยิ่งแต่ยาเว้ยแต่ยาโค้ เช่าหลอดเดียร์อะไรเพื่อนเจ้าอย่างอะไรสูบเรื่อยๆเอริกุกุรีอาบุตุเลยพี่ชิบะเสียเช่นมาไม่กล้าลุกออกมาเนี่ยมองปุ่งยาเราไหมมาพี่เนี่ยเนี่ยมองปุ่งเราไหมอ๋ออดีตเจ้าก็ยังปุ่งเราไหมจุดีละอาณาละสุดละดาวละอาณาละดาลินนั่นเนี่ยตัวบ้าพูดหรอกเขาไม่รู้คุณเดี๋ยว สิเช่นแบบเช่นแบบนี้เนาะแล้วเราไม่รู้เลยสุดหรอกตั้งนานรู้ก็รับมาแล้วก็เลยรู้ตัวเองแล้วสิ่งนี้ได้ไม่ไหวหรอกเฮ้ยเดี๋ยวไว้มาบอกว่าอย่างนี้ตั้งนานไปเนาะกูจะมาเห็นเลยมาบอกว่ากูมาบอกเนี่ยเดี๋ยวเนี่ยลูกพี่นี่จะมาที่เนี่ยเออชูเล่ด่าเล่อุดินด่าเล่ในมาเนี่ยสมบูรณ์ที่เช่นแบบนี้เว้ยเช่นแบบยาวอะไรเช่นยาวเว้ยปีนี้เว้ยอ่านอะไรแบบนี้เช่นยาวตั้งนานก็สุดที่ที่บ้านที่ มันนั่นเลยสุมันนั่นเลยพี่อาดิลุนลาเป็นอะไรสิเรื่องที่มีสิ่งของอ๋อเดี๋ยวเข้าไปเอ๊ะกูโดนพี่มาอากูโดนพี่มาแล้วกูจะรู้มาด้วยไหนเจ้าผมเช่นพี่อาดิยาวว่าพี่บีดาไปเช่นพี่อาโฮบีดาไปสุดหรอไม่ถูกอีกเนาะกูจะรู้มาเลยเอ้ยยี่สิบกว่าแต่ยังสองจุดหรือยามาแล้วหรือสองสามจุดไม่ยามาหรือคนเล็กกว่าตัวมาไปแต่เราสองเดียวสองเดียวนี่ชิงใจเนาะบ้าไปโดนหรอ ไม่มีพิวอะไรมุกเกี่ยวกับอะไรดิพิวเสียอะไรดิเนี่ยยันเนี่ยยันเชิงเว้นเนี่ยเชิงพี่ดอกดันเล่าไหนกันเราไปเลยเราไปเลยเชื่อเรื่องเราเชื่อว่าเนี่ยตาลิ้วเนี่ยเนี่ยน่าเลยพี่จะมาเลยเดียวไปเป็นหัวเนี่ยเป็นต้องมาเลยเนาะแล้วคุณมาอารมณ์ดูนี่ดิถ้าตัวนี้เดียวตีกวนกันนี่ดิยากาจะไปชิบาร์ดิเนี่ย น้องดูบูโจจังอะไรบูโจเสียชีวิตแบบนี้มั้งนะโอ้โหเลยตัวเวคไข่ค่ะเออชิโร่เลยตาเวนตาดากระปั้นกระปั้นเนาะเออคุณอะโกยิสระสิ่งเล่นเนี่ยนะลูลูลูมีเด็กผู้อายุสุดอะเอริสโซบังชาอาการดีกว่าพิวเพี้ยปีทวนไหนมั้ง ใช่ไหมเนาะเอ้าจะดูว่าผู้ที่กันลีดีกันเนียร์นะผู้ตัวเราพิวเราเอ๊ะอันจะผู้ทุ่งองค์บัตรกับผู้ทุ่งอันจะอาการอาการสุดอาการสุดเลย
Nia. A mama le? Nia. A jao jo le? Nia. A jao ko pyu le mu ko kaung da la so da ko ma ti lo. Pi lo kan da le. Nga paw nga atat le ga thwa. A lo ai pugu di lut lat khwen le? Nia. Chan da kwen le? Nia. Yau swa so ku tu phit khwen daw? Nia. Sin la yi. A lo a lo.Maybe that Bata Dioma, the Bada Boko, do the Oma, say the same year. Ole, the same year. Now, so teacher young lady, and I never let you do my Abu Mokijava. Shina, maybe that Bada B? The two, the Bata was the Udioma Abu Mokijava, any better than each other. I don't think then Johnny Daddy.ဘောကြတယ်လားနာမောလေလားဘုရားရှင်ကလေးကသိရေးကြီးတဲ့အပိုင်းကိုပြောနေပါပြီဘုရားမေတ္တာရှိရဟာလားရှိတို့အလတ်တွေအဲ့အမမြင်အပ်တွေဒါတွေကဘုဒ္ဓတာအဖြစ်ပြောခြင်းမှာဒီနေ့ဟာပညာပိုင်းရောက်တာပါပြီအဲ့တော့ဒါနာသီလဘာဝနာသီလသမာဓိပညာပြန်ပြောဖြည့်ခြင်းအဲ့တော့ဖြည့်ခြင်းရေးပိုင်းမှာဘယ်လိုဖြည့်ခြင်းမလဲဆိုရင်သီလသမာဓိပညာပါလေလေသီလသမာဓိပညာဒါပေမဲ့သူကလည်း၃ပိုင်းကပ်ပြီးတော့ခေါ်လာခဲ့တယ်တေကောဇာဥဇူဇာသုဇူဇာသဝဇောဇာသာဇဆိုတာတွေကသီလပိုင်းဟုတ်ပြီနော်ဒရိယနေတန်နေမီယောဇာနေပကောဇာအပကဘောဆိုတာတွေကသမာဓိပိုင်းဒီနေ့ပြောနေတာတွေကကဗုဒ္ဓမတို့ရခေကနောက်ပိုင်းအားလုံးဟာပညာပိုင်းကဲရှင်းလားအဲ့ဒီအသိပညာတွေရင်ထဲမှာတပြေးပြေးသရောပေါင်းလို့ gain ကိန်းလာပြီးတော့ဒီအပိုင်းအကန့်တွေကလွတ်မြောက်လာမှာစိတ်ကြီးဟာတပြေးပြေးလွတ်မြောက်လာတယ်လွတ်မြောက်လာတာနဲ့အမျှစိတ်ကြီးအင်အားရှိတာစိတ်ကဘာဖြစ်လဲဘုရားတို့ပြောလို့စိတ်ကိုအင်အားမရှိအောင်လုပ်ထားတယ်တရားတွေကတော့တိလောဘပါလေလောဘပါလောဘအတောင်ပွဲလူကျင်တယ်မူချစ်ခင်မူနှစ်သက်မူတာယာမူအဲ့ဒါပါလေလောဘပါဗျာသူကဘောင်လေးကန့်တာရှင်းလားရှင်းပါပြီအတောင်ပွဲတွေကမလွတ်နိုင်အောင်မယုံနိုင်အောင်ဟိုတနေ့ကသမုဒိယသာအာယုဏတော်ဤတနာတော်ဆံယောကတော်ဘလိဘောဓတော်ပြောနေတာမရှိလားရှင်းပါဗျာဟိဘလိဘောဓတော်ထွက်ရလမ်းကြီးပတ်ကြီးကိုဒါစီနောက်ရဲ့ကန့်ွက်တယ်။ဘာလို့ကန့်ွက်လဲဆိုတော့လွယ်လွယ်လေးပဲခေါင်းဖတ်ပေးတာ။ဘာလို့ပြတာ။သူတရားတော့ပဲဆိုရင်တော့မှတော့ပဲတရားစကားပရိယတုဆေ။ဟင်ဘာလို့လဲ။ခေါင်းဖတ်တယ်။တော့ဦးစင်အကြောင်းရောက်သင်ပေးရတယ်။ဟိုဝါရွန်းသုံးလားစကားဆိုရင်ပထမတော့ကဲကဲဝါရွန်းသုံးလားခင်ဗျားတို့ဒီနေ့ကစပြီးတရားစအားထုတ်ရမယ်။တရားကိုတရင်ကျွတ်လာပြီးကြော9ရက်နေမနေ့တန်ခါဒါနဆုံးလောင်းပွဲချမှာတရားချမယ်ဒီလိုပြောလိုက်ခါတခါစကားလည်းသိတော့ပဲဆိုရောကဲမင်းပြန်ပြန်ကြတော့ပဲဘယ်ရှိတရားချကြတော့မလဲဆိုတော့လက်ပြန်မနေ့ချမယ်ဗျာတော့ပြီးကျုပ်စမ်းမအောင်တရားတော့ဆေးရစကားရောက်လာတယ်သူတို့ချော့ပြောတယ်တရားဆိုတာဟိအမြဲဆောင်ထားနိုင်မှာအဲ့တော့အခုရောက်လာတဲ့ဒီချင်းကစာပြီးဆယ်ရက်ပြည့်လို့နောက်တာ7ရက်မနေ့စကန်းဆိုတာအဲ့လိုနော်7ရက်မနေ့အာယုန်တဲ့အာယုန်ဆုံးစားပြီးမှချရမယ်တရားကြားထဲမှာချခြင်းမရှိသေးနဲ့ဒီလိုပြောလိုက်အဲ့ဒီအရင်နောက်တည်းဆယ်ရက်ပြည့်တော့မာရန်တော်လည်းဟောရောကဲခင်ဗျားတို့တရားပဲချိန်ချမလဲဆိုတော့လက်ပြန်မနေ့ချပါမယ်ဗျာသွားပြီဒီကြားထဲမှာငါလုပ်ပေးတာလည်းလကားပဲဘောပါလားတရားပဲသိချင်တယ်။ငဲဆောင်ပါပါဆရာ။တရားဆိုတာငဲဆောင်ပါ။ငဲဆောင်တာလားဗျခင်ဗျားကချထားတဲ့ဇာတ်များ။ကျန်လား။ဘယ်လိုချထားတာလဲ။ဥမာကျတော့လည်းတော့အကန့်ဆိုင်တဲ့ပေါင်းလေးနဲ့လား။အဆုံးပိုင်းချမရှိဆောင်ရ။ရှင်းတော့။ဓမ္မမှာအကန့်အသတ်ရှိတယ်။ရှိပါဘူးဗျာ။ရှင်ဘုရင်ကအာဟုတို့လို့ရင်လေ
ချင်းပြီးအကုသို့အကျိုးရဟုတ်ပြီနော်တရားစံကအကုသို့လို့ယူသလိတ်ဆံကအကုသို့လို့ယူသိတယ်နော်အဲ့တော့သူ့မှာကန့်သက်ချက်ရှိပါဘူးဘယ်လိုလူမျိုးပဲဖြစ်ဖြစ်ဘယ်လိုပုဂ္ဂိုလ်မျိုးပဲဖြစ်ဖြစ်တူသောအကျိုးသိပါဘူးမိမိပြုထားတဲ့အမှုတိုင်းခံပါပါဘုရားဒါကောသဘာဝကျရင်ပါပါဘုရားဒါကလက်ခံတာပါပါဘုရားဘုရားဥဒုံလူပိသားဖို့ဆိုအဲ့ဒါတကူအရင်လက်ခံပါပါဘုရားရှင်းလားရှင်းပါကျန်တာဘယ်ဘာသာကိုယ်ပဲတာဘယ်ယူဆကိုယ်ပဲတာဒါအဲ့ဒါမင်းတို့ကမင်းတို့ဘောင်တယ်မင်းတို့ကြားရတဲ့ဘာသာကိုယ်ပဲဒါပေမဲ့တကူတော့မင်းတို့လက်ခံနိုင်မှလူချင်းပါပါဘုရားဟမ်မိမိပြုတဲ့အတိုင်းအကျိုးပေးတူတော့အကျိုးပေးပါဗျာ။အဲ့ဒါမှမနေပြီးတော့မယုံဘူးဗျာ။လက်တွေ့စမ်းနေပါတယ်ဆိုတော့လူတယောက်သာမျိုးပြကြည့်လိုက်တယ်။ဘာလို့လဲဘောကမျိုးပြပါဗျာ။မျိုးပြဆဲကြည့်လိုက်ပါလား။ဆဲဆဲပါဗျာ။မျိုးပြဆဲပါ။ထိုးလိုက်ရင်လည်းရဲလို့ပါဗျာ။ရှင်းလား။ရှင်းပါရဲ့ဗျာ။အဲ့တော့အရက်ထဲကိုယ်နဲ့တည်းတဲ့လူကမရှိဘူးဆိုတော့အရက်ကစိုးရမ်းလား။ဘာစိုးရမ်းပါဗျာ။ကျေနော်ဟိုလူလာလည်းကျွန်တော်ကြောက်တဲ့ဒီလူလည်းဒီလူကကြီးလို့ဗျာသူကကြီးလို့မရဘူးဟိုကကြီးမရတဲ့သူကသူ့ကိုနောက်ကတပုံကြီးဟဲ့တော့လက်ညှိုးတစ်ချောင်းသူများပဲတွေးရင်ဘိုးရဲ့သုံးချောင်းသုံးချောင်းလက်မတော့သူတွတ်နေတာလက်မတော့သူပြန်ဘိုးလို့မရဘူးကျေလားဒါလည်းတရားတွတ်တာမလို့နော်အဲဘုဘုတို့တက်တယ်ဒါလေးကြောင်းဘုဘယ်တည်းလို့ပုံပုံလေးကြောင်းသလိုဘိုးရင်ဘုမှာအဲ့တော့ကိုကပြုတ်လိုက်ရဲ့ယံကိုကယံပက်ထားရင်ကို့ဘော်လဲကိုကသူဘာဘောမနာလို့တဲ့စိတ်ဖြစ်နေရင်ကို့ဘော်လဲအဲ့တော့အဲ့ဒီအပိုင်းအစားအကန့်ကနေပါတော့ဘုမြောဘုမြောတော့ပဲတဲ့ဒါရောက်လို့မင်းတို့ရနေစီမှာပဲဖြစ်ဖြစ်ထိုင်နေစီမှာပဲဖြစ်ဖြစ်သွားနေစီမှာပဲဖြစ်ဖြစ်အိတ်နေစီမှာပဲဖြစ်ဖြစ်ဘာလို့ရတာလဲအဲ့ဒီပိဿာကိုတဲ့နေရာမှာလဲချစ်တဲ့လူခင်တဲ့လူဘာလို့ဘုံတဲ့လူဘာလို့ပုံလဲအာမေလို့ဘုံတဲ့လူဒါနဲ့ပြောင်းဒါနဲ့ဘုံစပုတ်တဲ့လုံးစုံများစွာမြဲတဲ့တို့ကဘာနဲ့ဆင်ကျင်တရားမြဲတဲ့ဆင်ကျင်ပါဗျာသူမပါလို့မရတော့မှန်ပါဗျာเนาะညာနဲ့ဆင်ကျင်ပြီးတော့လောကမှာဘယ်ပုဂ္ဂိုလ်ဟာကိုယ့်ကိုယ်ကိုပိုင်တဲ့လူဖြစ်မှန်ပါဗျာကိုယ့်ရုပ်ကိုယ်ဘယ်သူပိုင်တော့မှန်ပါဗျာကိုယ့်နာမ်ကိုယ်ကဘယ်သူပိုင်တယ်မှန်ပါဗျာခန္ဓာမှန်ရင်ဘာသစ္စာဘုရားသစ္စာပါဗျာသူ့ဘာလားအတုဘာအတုပါဗျာအဲ့တော့သူလဲအတုဘာကျင်းတော့ဖတ်ဆောင်ဖို့မနေတော့ရှင်းလားရှင်းပါဘူးဒါဆိုလွတ်သွားပါဘူးအတုပါခြင်းချစ်เสียရလဲလွတ်ပါဘူးခန္ဓာထဲမှာသူ့ပါရှိတာလားအတုပါခြင်းအတုပါရှိတာပါဘုရားရဲ့ယောက်ျားအတုပါနဲ့မိန်းမအတုပါဘယ်ဟာပို့ဖို့လို့သူ့ပါပဲဘုရားမရအောင်မရအောင်ပါသဘောပါလားအဲ့ဒါအထီးရမအချင်းအမကအထီးကြီးအထီးနဲ့အမမခွဲနိုင်လို့လေအတုပါခြင်းအတုပါခြင်းသူ့ပါဘုရားရှင်းလားရှင်းပါဘူးအဘိဝါဒလုံးတွင်လို့ပေါ့။ဒီခန္ဓာလေးရှိတာသူ့ပါလားအတုပါလား။အတုပါပါဗျာ။အဲ့တော့အတုပါချင်းချင်းချစ်စရာလည်းမရှိဘူး။မဟုတ်ပါဘူး။ယောက်ျားမိန်းမပုဂ္ဂိုလ်တော်ဆိုတာအမှန်ရှိတာလားအတုပါကအမှန်ရှိတာလား။အတုပါကအမှန်ရှိတာပါဗျာ။ရုပ်တရားလည်းဖြစ်ပြီးရင်ဖြစ်ပါဗျာ။တရားလည်းဖြစ်ပြီးရင်ဖြစ်ပါဗျာ။ဒါနဲ့ဆင်ခြင်ရ။ဒါနဲ့ဆင်ခြင်ပါဗျာ။ဒါနဲ့ဆင်ခြင်ပြီးတော့ကိုယ်စိတ်ကလေးကိုဒီအဆုံးအပိုင်းအခြားအကန့်ပေါင်းနေတယ်ကဘာလို့လို့ဘာလို့မလဲဘာလို့ပါဗျာအဲဘာဒယတနိယဗုဒ္ဓဘာယုဘာဧကဗုဒ္ဓမနုရခေဧဝမေသမဗုဒ္ဓေတုမန္တတံဘာဝေအပရိပါဏသူတော်ကောင်းရဲ့မေတ္တာစိတ်ကိုယ်တတဝအာလုံးပေါ်မှာတပ္ပလောကသမိန်လောကကြီးအကုန်လုံးအပေါ်မှာတဲ့ဧကဗုဒ္ဓမနုရခေမာတာယထာနိယံဗုဒ္ဓအဲ့ဒါလေးကလည်းအရေးကြီးတယ်မာတာဆိုတာမိခင်နိယံဆိုတာကိုယ်ကိုယ်တိုင်ကဝိညာဉ်
为啥咱来吃这把呗？哎，为啥咱吃这吃这？过来过来，咱吃这吃。哎，你这嘛嘛，过来过来，咱嘛，都没有别的，别别的嘛，就一个不的，哎呀，对对的。是的咯，哎嘛，咱那个对回来哟，喏，也很难呀。教育这个比较不一样，咱们家那比较，哎嘛，内陆区不一样嘞，阿都不一样，我说不一样，记得，都罗准咱们有点年头记得。你不过来，你爷爷们，你爷爷们，你爷爷来说。没有。没有。今年嘛，那不得了，你差点就不行。反正你，好人有人呢，反正不会的嘛。สิยอมยอมเลยยอมเลยมาดิโลเปซุซุกะมะกะติกะเนี่ยมาเค้าเรียกว่าอะไรยอมยอมกันไอ้ดิโลเปซุซุดูเลยเนี่ยแม้ว่าเออโหมีเปซุซุเปียวแล้วจีนน่ะล่ะจีนน่ะครับเปซุซุเปียวๆซุ่บไปเปียวๆเปียวเนี่ยเปียวอะตุบะนะเว้ยครับครับ ตัวบ่เปียวกันเด้เปซุซุก็ดอดีเด้เอ๊ะเปซุซุก็ตลอดยีจี้เปียวล่ะเอ๊ะแท้ตัวเนี่ยตุบะเนี่ยอาตุบะเนี่ยตาเล่ดูเลยละมาตาเลยล่ะตาเลยครับครับๆชี้เสร็จตัวนี้เนี่ยซูบ่เว้ยชี้ชินล่ะชินครับเอ้อเพียงนี่ดูเลยเนี่ยบ่รู้เลยนะเอาด้วยจริงมาอูจังๆบ่รู้จริงเนาะว่าจ้ะ คนเนี่ยอาจารย์จูตัสไสดูดีตาครับครับการจูจูไปดิครับเอ๊ะตัวบ่าเนาะครับนี่จูไม่ดีกันเนี่ยทุกอาจารย์จูอ่ะเส้นน่ะพี่ตาผิดฉินเนี่ยลงบ่ได้เนี่ยบ่ผิดฉินรู้เลยลงบ่ได้เนี่ยเอ๊ะครับครับเนี่ยๆเยจีดาอยู่ล่ะครับ เอกกุฏฐะมนุรักขิลุกขะระลุกขะระพะยาปโยธะระนี่แหละบะลุปัญญาบาเลยสุดชื่อเนาะไม่รู้ด้วยจริงๆไม่ด้วยจริงๆจีนั่นน่ะไม่จีนั่นน่ะอาจารย์ว่าชี้ไปยินชูครับเจ้ามากินชูครับเอ้อยอมได้อัญญังบาชูครับด้วยแหละดูเนี่ยเสียเอามาเอ้อล่ะไม่ยินดีล่ะไม่รู้มาบ่เหมือนกันชูไม่รู้มาละโกชิมเลยเนี่ยอาจารย์เลย จงเวทถ้าคงติดแล้วด้วยโดด้วยตุยเอามาป่วยกว่าน่ะไม่ได้ใส่หรอกเชี่ยสิมาอารมณ์เสียสิดิโลอ่าเอ๊ะแล้วคันนี้ล่ะดิโลดีโลตะหลอกย้อนนี่แหละตะมาสิกะโหลาได้ตัวสิพ่อบ่ก็ตะบี้เราบ่มามีล่ะเฮ้ๆๆมามีตะหลอกเลยจบรู้มามามี เออยกได้ยกไปก็ล้วนก็มาแล้วนะเบยวามาแล้วนะมันโจยอกอีโซเลยอเมริกามามีดาบ่ไปดูมามีไปว่ามามียกกาละดายกได้นี่สุดแล้วดาตุงละดันละโลยามนี้ไปไปสุดดาไปครับเพราะถ้าล้วนนี่โหชื่อยังครับตะบ่มาล่ะเอ้อล่ะเวลุ่มหยอดออกนี่อ่ะครับเป็นไง เบลัวไม่ยืนนะยืนแล้วมันจะมีอะไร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 ยืนแล้วม
တာလည်းတယောက်ချင်းရှိတာဟုတ်ပြီနော်ဒုရီတော့တာလေသူကိုယ်တိုင်လည်းလွယ်မွေးထားဟာလေဆိုတော့သိပ်မသေးကြဘူးပေါ့ဟုတ်ဒီနေရာမှာသောရကတက်တာလည်းများလို့ဆရာကြီးဒုက္ခလည်းရေးထားဟာလေလည်းသိအပ်တယ်တရားလေတချို့ကယောက်ျားတွေဆိုရင်ကျေးရမိခင်မြတ်တာကြီးမွန်တင်တာတပည့်တို့ယောက်ျားတွေဘာမှသုံးမရလို့ဖြစ်နေလွန်လာတာဘူးဗျာနော်အဲ့တော့အမေမမအဖေမနာတဲ့နော်ဒါဆိုပြီးရပါပဲဟုတ်လားအဲ့တော့တကယ်ကတကယ်ရင်နဲ့လွယ်မွေးရတာဘူးလေမိခင်ကသူကိုယ်တိုင်ကကိုလာလွယ်ဆရာဒီတတိယလို့ဗတိတန်တိယလို့မိမိဝမ်းမှာဆွတ်ကပ်ပြီဆိုတာနဲ့အမိမှာဖြစ်တဲ့ချက်ချင်းဖောက်ရတဲ့တူသလားတူပါဘူးဗျာဘာကြီးသားမြန်မာဝေးလာမှာငါသားလို့ညာတဲ့စီအာယုံဖြစ်ရှင်းလားရှင်းပါအဲ့တော့မိခင်မြတ်တာဟာလောကအကြီးမားဆုံးဘုရားရှင်ကိုယ်တော်ကြီးကဒါနဲ့နိုင်လိုက်အဲ့တော့ယောက်ျားများမကြည်မနဲ့မဖြစ်ကြပါနဲ့ဘောပါလားအဲ့တော့မိခင်ရဲ့မြတ်တာသားလေးဒါသားပေါ်မှာထားတာကတော့ဖြစ်အကြီးမားဆုံးပဲအဲ့တော့ဒီမြတ်တာနဲ့ဓာတ်တူတော်ဒီတော့တန်ကလေးပေါ်မှာမိဘကသုပိခင်ကဘလို့ချစ်မလဲဆိုတာလေးကိုကိုရက်စာကြည့်ပြီးတော့အဲ့ဒီမြစ်တာမျိုးတတ္တဝါအလုံးကိုအညီမြာတတ္တလောကသမီးဟုတ်ကဲ့လားလောကကြီးဒီကုလုံးတွေ့တွေ့သမ ्या မြင်မြင်သမ ्या ကြားကြားသမ ्या အလုံးကိုတန်းနေတန်းနေတန်းနေရတယ်ပုံပေါ်ဆက်လာဘုရားဘာတယထာနိယဗုဒ္ဓမာယုဗာဧကဗုဒ္ဓဘဒုရခေတဥဒီဘောသားလေးပေါ်မှာမိခင်ကမေတ္တာဖြင့်စောင့်ရှောက်သလိုရှင်းသလားရှင်းပါပါအာလုံးသာရေးကြည့်လားမကြည့်ဘူးလားရှင်းပါပါအဲ့ဒီမှာနှစ်ခုထပ်ယူလိုက်တတ္တဝါဘာအများပေါ်မှာမိခင်သဥဒီသောသားလေးပေါ်မှာထားတဲ့မိခင်ရဲ့မေတ္တာလို့ထားရမှာလည်းဖြစ်သလိုနော်မနုရက်ခေဆိုတော့မှမရှိဘူးရှင်းပါပါရက်ခေစောင့်ရှောက်တယ်နော်သူသားလေးကိုဒီတူမိခင်ကတူသီးတော့သားလေးပေါ်မှာအမတန်ရေအောင်မကွာဆောင်းဆောင်မဲ့ဆိုတာသိကြအောင်လားအဲဒီတိုင်းပဲခင်ဗျားတို့ကလည်းကျိုးတို့ကလည်းဘာဆောင်းဆောင်မလဲဆိုမိမိရဲ့မေတ္တာစိတ်ကလေးကိုဘာလို့ဆောင်းဆောင်ရမလဲကိုယ့်ရဲ့သီလပမာဏီရှင်းညာအဲဒီတူသီးတော့သားကိုမိခင်ကဆောင်းဆောင်လို့မပြည့်စည်အောင်မယိုယွင်းအောင်မယုတ်ယွတ်အောင်ဘာလို့ရမလဲဆောင်းဆောင်တော့မှာနေသိနောဝသယာနောဝမလားလားနေသိနောဝခိုင်းနေနေသယာနောဝအိတ်နေနေဟုတ်ပြီနော်စေကမဇင်းကြံလျှောက်နေနေဟင်ဘယ်အချိန်ပဲဖြစ်ဖြစ်ထိုင်ထိုင်ရိုက်ရသွားသွားနေနေအချိန်တိုင်းမှာမိမိစိတ်ကလေးကိုမိမိပါလို့ရဆောင်းဆောင်ဆောင်းဆောင်နေရမယ်ဆိုတော့မေတ္တာစိတ်တွေလည်းမပြည့်စုံနေကရုဏာစိတ်တွေလည်းမပြည့်စုံနေကျေနပ်အတိပညာတွေလည်းပြည့်စုံတယ်သီလသမာဓိပညာဘယ်လိုအကြောင်းကြောင့်မှမိမိသီလကိုမညှိုးနှွမ်းစေနဲ့မပေါက်ကျစေလူဆိုရင်လူသီလအနည်းဆုံးမှန်ပါဗျာလောအောင်ထင်ရှင်းတယ်နော်လူသီလကျေတာစောင့်ရှောက်နေရမှန်ပါဗျာလူကိုလူလိုမြတ်ဒါလည်းတော့မေးလို့ဒီဘူးဒီလေးဒါပြောနေတာဒီကလူကိုလူလိုမြတ်ချင်းချင်းကိုတခါတည်းသဘောထားပြီးတော့မေတ္တာတရားတွေစိတ်ပြီးနေကြမယ်ဆိုရင်ဒါတော်တော်ကိုလောင်မလားအေးကြမလားအေးပါဘူးခင်ဗျာစိတ်ငယ်မလားချမ်းသာမလားချမ်းသာပါဘူးခင်ဗျာအတော်ဖွဲ့ထဲမှာပေါင်းတဲ့နေရာမှာလားလွတ်လပ်သွားမလားလွတ်လပ်သွားပါခင်ဗျာကျင်းသားကလေးအဲ့တော့ခင်ဗျားတို့ခတ်ထားတဲ့ပေါင်းလေးဖွင့်လိုက်ပေါင်းလေးဖွင့်လိုက်ပါခင်ဗျာစီယိုးလေးဖွင့်လိုက်ပါခင်ဗျာရှင်းပါတယ်ဘယ်လိုဖြီးဟုတ်ကိုဒီခါလေးဖြီးဟုတ်ဒုက္ခကြီးခံနေတယ်6လပတ်လောက်กว่าနေဟမ်ဒီ6လပတ်နာဘောပါ့6လပတ်လေးလူနေမตาချအဲ့ထဲတော့ပြုတ်မရဘူးရှင်းလားဟုတ်ဒါဒါလေးကြံစည်လုပ်နေတဲ့လူတွေရှိသေးတာသူ့မိငါမိလူနေတာတွေရှိသေးတယ်သဘောပါလားအဲ့ဒါမပြောလို့ဆိုတော့ဘောင်ဖတ်ချင်ตัวเราก็เลยเป็นไปเอาเอ๊ะเสียอะไรกูโลกพระญาติโกโลกญาติเนี่ยยานอฤศาสนาปุจจะจัดอ่ะพระเบญญาพระไปพระเบญญาก็ไม่ไปกูสรเนี่ยอารมณ์อ่ะพระเนี่ยพระเนี่ยเอ๊ะด้วยแต่ตอแล้วมาถ่ายไล่
ရှိတယ်ဆိုရင်ပါပါဘုရားအဲ့တော့တတ္တဝါဆိုရင်အလုံးဝဖြစ်ပြီးရင်ဖြစ်ပါဘုရားယုတ်တရားနဲ့ဖြစ်ပါဘုရားဟာသစ္စာတွေဖြစ်ပါဘုရားကျေနပ်တယ်နော်ဖြစ်ပါဘုရားအဲ့တော့အဲ့ဒီစိတ်ကလေးနဲ့ဦးဇင်းတို့အမြဲတမ်း
sinjin sinjin ji de yin khan da man yin ba tissa ba tissa ya lo sit sia lai ma chi bu o ti ya tissa ba yin na da la a lo thai thai ya ya twa twa thai ni lo ne chue de thu ko de lo khle mo la de chue di lai ya chi kai cha tro ro ro sit thai ma lo o nga chi yau la de taya wo yan do taya wo chit khin taya wo tan mo tha ja de dadana ariya no we ni a lo tissa taya wo tin mya twa ti yin na ja ba si The other part of the Athipian is in them a game be yanking and Yavasi. Tell me that. Metal, ลวนชုံเย็นปูหลอมมะละเยยิมะเยยิมะเยยิจองเตียวโหงารุดีเนี่ยซาบิซ้วยๆเนี่ยๆเล็กไก่ทาบิอารมณ์จิญญะซูครับเนี่ยเจริญมะเจริญเจริญครับเจริญลงเหยาะไปโหวิปัสสนาญาณนิพพานยောက်ขึ้นไปโหลเลยว่าพี่ครับเอ๊ะถ้าลงหมดตะนั้นตะนั้นเลยโหดิขันธ์5ยี่บ่มาเลยกัดนี่ยินครับพี่แล้วขันธ์5ก็แก้ที่ซ้าโหลเล็กๆก็ขันธ์5อ่ะพี่ๆรอครับเอ๊ะ ဒီပေါ်မှာကန့်ညစ်ကျွေးတာလေဇီယောဘုရားမေတ္တာအမနာကြီးဇီယောဘုရားဟုတ်တယ်ဗျာဘုရားဒါပြောရတော့ဒီမှာယဟန်နေပြန်လာမင်းတို့အတွက်ဒီနေရာပဲရှိတယ်ဒါတော့ကြောင်းပြီးလို့ရဇီယောဘုရားဇီယောပဲရှိတယ်ပြန်သွားတယ်ဆိုတော့ဘုရားကြောင်းတော်ကထွက်ကလေးကဒီယဟန်နေတာဒီမေတ္တာတုတ်ကိုဝါးနေတာဘုရားရွတ်တယ်ဘုရားဘာလို့လဲဘုရားဘုရားလည်းဆွေးနွေးသွားကြတယ်ဒီကဗုဒ္ဓမုရဲ့ပြေဆိုတာဘယ်